ܕܝܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܚܡܝܫܝܐ ܓܡܪܢܘܬܐ، ܣܗܡܐ ܩܕܡܝܐ ܓܡܪܢܘܬܐ ܠܐ ܡܬܚܒܬܐ. ܡܛܐ ܗܘܐ ܠܢ ܕܪܣܐ ܕܚܫ ܗܘܐ ܠܗ، ܕܥܒܪ ܗܘܐ ܠܗ، ܫܩܠ ܗܘܐ ܠܢ ܕܘܪܫܐ، ܣܘܐܠ ܕ24 ܡܫܘܪܐ ܗܘܐ ܠܝ ܒܕܝܗ، ܡܫܘܪܚ ܗܘܐ ܠܝ ܕܐܟܝ ܬܪܝ ܪ̈ܕܝܬܐ، ܚܕ ܡܢܗ ܟܠܝܬܐ ܗܘܐ traffic light ܘܚܕ ܪܕܝܬܐ ܥܘܢܬܐ ܠܐ ܟܠܐ ܠܗ ܒtraffic light ܘܩܡ ܦܝܕܐ ܠܗ ܐܝ ܪܕܝܬܐ، ܒܬܪ ܡܫܘܪܐ ܠܗ ܓܘܓܐ ܠܗ ܐܝ ܪܕܝܬܐ ܚܕ مسافة، ܘܠܡܪܐ ܛܠܢ ܡܐ ܥܕܢܐ ܐܝܡܢ ܟܡܐ، ܒܬܪ ܟܡܐ ܡܬܪ ܡܛܝ ܐܝ ܪܕܝܬܐ، ܪܕܝܬܐ ܕܥܘܢܬܐ، ܘܐܝܡܢ ܡܛܝ ܐܠܗ ܕܝܗ ܟܡܐ ܒܬ ܗܘܝܐ ܣܘܪܗܒܐ ܕܝܗ. ܡܫܘܪܐ ܗܘܐ ܠܢ ܩܡ ܚܠ ܫܩܠܚ ܗܘܐ ܠܗ ܣܪܗܒܬܐ ܕܝܗ ܘܐܡܝܪ ܠܢ ܛܠܢ ܬܪܝ ܝܢܐ ܪܕܝܬܐ، ܘܩܡ ܦܠܛܢ ܗܘܐ ܠܗ، ܦܠܛ ܗܘܐ ܠܗ VT1، ܦܠܛ ܗܘܐ ܠܗ ܬܪܝ T. ܐܝܓܗ ܕܩܡ ܥܒܕܢ ܓܡܪܢ ܬܪܝ D T، ܦܠܛ ܠܗ ܬܪܝ T، ܝܬܝܪ C1، C1 ܟܠܝܬܐ ܗܘܐ. ܡܕܢܬܐ ܟܠܝܬܐ، T ܣܝܦܪ، V ܣܝܦܪ، ܟܠܝܬܐ، V ܣܝܦܪ ܝܠܗ، ܦܝܫܐ ܠܢ C1 ܫܘܝ ܣܝܦܪ. ܡܬܘ ܐܟܐ ܣܝܦܪ ܘܐܟܐ ܣܝܦܪ، ܦܠܛ ܠܢ C1 ܫܘܝ ܣܝܦܪ. ܦܠܛ ܠܗ VT1 ܫܘܝ ܬܪܝ T. ܐܕܝܐ ܒܥܝܚ ܐܢܝ ܫܘܦܐ ܕܝܗ، ܘܐܡܝܪܗ ܡܫܘܪܐ ܗܘܐ ܠܢ، ܐܡܝܪ ܗܘܐ ܠܢ ܕܪܣܐ ܕܚܫ ܗܘܐ ܠܗ، ܡܦܠܛܢ ܫܘܦܐ ܕܝܗ ܘܫܘܦܐ ܕܝܗ. ܫܘܦܐ ܕܪܕܝܬܐ ܘܫܘܦܐ ܕܪܕܝܬܐ ܕܥܘܢܬܐ. ܫܘܦܐ ܕܝܗ ܓܡܪܢܘܬܐ ܬܪܝ T. ܬܪܝ T ܓܡܪܢܘܬܐ ܦܝܫܐ ܠܢ ܬܪܝ T ܡܪܒܥܬܐ ܥܠ ܬܪܝ. ܬܪܝ ܒܬ ܐܙܠ ܡܢ ܬܪܝ، ܦܝܫܐ ܠܢ T ܡܪܒܥܬܐ ܝܬܝܪ C2. T ܡܪܒܥܬܐ ܝܬܝܪ C2. ܐܟܐ ܒܥܝܚ C2 ܝܕܥܚ ܟܡܐ ܝܠܗ. ܡܘܕܝ ܗܘܐ ܠܢ ܡܢ ܫܘܪܝܐ، ܕܝܕܥܚ T ܕܝܗܘܐ ܣܝܦܪ، سيارة ܟܠܝܬܐ ܗܘܐ، ܫܘܦܐ ܕܝܗ ܝܗܘܐ ܣܝܦܪ، ܐܕܝܐ ܫܘܦܐ ܕܝܗ ܣܝܦܪ، ܡܬܘ ܐܟܐ ܫܘܦܐ ܕܝܗ ܣܝܦܪ، ܘܡܬܘ T ܣܝܦܪ، ܣܝܦܪ ܫܘܝ ܣܝܦܪ ܝܬܝܪ C2، ܝܥܢܝ C2 ܣܘܟܠܐ ܕܝܗ ܐܦ C2 ܝܠܗ ܣܝܦܪ، C2 ܝܠܗ ܣܝܦܪ، ܡܬܘ ܠܗ ܫܘܦ C2 ܣܝܦܪ، ܦܝܫܐ ܠܢ ST1 ܫܘܝ ܬܪܝ T ܡܪܒܥܬܐ، ST1 ܫܘܝ T ܡܪܒܥܬܐ. ܐܝܐ ܚܠܨ ܠܝ ܠܡܢܕܝܢ̈ܐ ܕܗܘܐ ܠܢ ܦܘܬ ܪܕܝܬܐ. ܐܝ T ܝܠܗ ܬܪܝ، VT ܝܠܗ ܬܪܝ T، ܘST ܝܠܗ T ܡܪܒܥܬܐ. ܐܝ T ܝܠܗ ܬܪܝ، ܘVT ܝܠܗ ܬܪܝ T، ܘST ܝܠܗ T ܡܪܒܥܬܐ. ܬܐܙܚ ܠܪܕܝܬܐ ܕܥܘܢܬܐ ܗܘܐ ܠܢ، VT ܗܘ ܡܝܪ ܠܢ ܝܠܗ 10. VT ܝܠܗ 10. ܒܥܝܚ ܡܦܠܛܚ ST ܟܡܐ ܝܠܗ، ST ܝܠܗ ܓܡܪܢܘܬܐ ܕVT، ܦܠܛܐ ܓܡܪܢܘܬܐ ܕܬܪܝ 10 ܕT، ܦܝܫܐ ܠܢ 10 T ܝܬܝܪ C3. 10 T ܝܬܝܪ C3. ܐܝܓܗ T ܝܠܗ ܣܝܦܪ، V ܠܐ ܣܝܦܪ، V 10 ܝܠܗ، ܒܣ ܫܘܦܐ ܕܝܗ ܣܝܦܪ ܗܘܐ ܗܘܐ. ܡܬܘ ܠܢ ܫܘܦܐ ܣܝܦܪ، ܩܡ ܦܠܛܐ ܠܢ، ܡܬܘ ܠܢ ܐܟܐ ܣܝܦܪ ܘܐܟܐ ܣܝܦܪ، ܦܠܛܐ ܠܢ C3 ܐܦ ܐܝ ܣܝܦܪ، ܩܡ ܦܝܫܐ ܠܢ ST2 ܫܘܝ 10 T، ST2 ܫܘܝ 10 T. ܦܪܩ ܠܢ ܕܝܗ ܡܢ ST1 ܘST2 ܘVT ܟܠ ܚܕ ܡܢܝܗܝ، ܗܘܠܗ ST ܐܦ ܐܝ ܝܠܗ 10. ܐܢ ܣܢܩܢ ܐܢܐ VT2 ܝܠܗ 10. ܐܝ 10 T، ܐܝ ܐܟܐ 10. ܐܟܐ ܐܝ T1 ܬܪܝ، ܬܪܝ T، ܐܟܐ T ܡܪܒܥܬܐ. ܐܡܝܪ ܗܘܐ ܠܢ ܐܘ ܕܐܠܦ ܡܘ ܛܠܝܒܐ ܡܢܝ، ܐܝܡܢ ܡܛܝܐ ܪܕܝܬܐ ܠܪܕܝܬܐ ܕܥܘܢܬܐ. ܐܝܡܢ ST1 ܫܘܝ ST2. ST1 ܡܛܝ ܪܕܝܬܐ ܠܚܕܕܐ، ܐܝܟ ܩܡ ܡܢܗܪܚ ܗܘܐ ܠܗ، ܕܪܣ ܕܘܪ ܗܘܐ ܠܗ ܟܠ ܡܢܕܝ، ܐܡܝܪ ܗܘܐ ܠܢ ܫܘܦܐ ܕܝܗ ܒܬ ܗܘܝ ܫܘܝܐ ST1 T ܡܪܒܥܬܐ ܘ10 T. ܡܫܢܐ ܠܗܘ ܓܒܐ 10 T ܦܝܫܐ ܒܨܪ 10 T، ST ܡܪܒܥܬܐ ܒܨܪ 10 T ܫܘܝ ܣܝܦܪ. ܫܩܠܚ ܠܗ T ܡܫܘܬܦܬܐ ܒܝܢܬܝܗܝ، T ܫܩܠܚ ܠܗ ܡܫܘܬܦܬܐ ܒܝܢܬܝܗܝ، ܦܝܫܐ ܠܢ ܐܝܐ T ܫܩܝܠܐ ܠܝ، ܐܟܐ ܦܝܫܐ T ܒܨܪ 10 T، T ܗܘܢ ܫܩܝܠܐ ܦܝܫܐ ܠܢ 10. ܝܢ ܐܘ ܩܕܡܝܐ ܫܘܝ ܣܝܦܪ، ܐܘ ܬܪܝ ܫܘܝ ܣܝܦܪ، A ܒܬ B ܫܘܝ ܣܝܦܪ، ܝܢ A ܫܘܝ ܣܝܦܪ، ܐܘ B ܫܘܝ ܣܝܦܪ. A T، A ܝܠܗ T، ܡܪܝܢ A ܐܘ B ܫܘܝ ܣܝܦܪ. T ܫܘܝ ܣܝܦܪ، ܬܫܒܝܩܐ ܠܐ ܒܪܝ T ܗܘܝܐ، ܓܒ T ܗܘܝܐ ܣܝܦܪ، ܟܠܝܬܐ ܗܘܐ، ܟܠ ܡܢܕܝ ܣܝܦܪ ܗܘܐ، ܐܘ T ܒܨܪ 10 ܫܘܝ ܣܝܦܪ، ܦܝܫܐ ܠܢ T ܫܘܝ 10، ܝܥܢܝ ܒܬܪ 10 ܪ̈ܦܦܐ ܡܛܝܐ ܪܕܝܬܐ ܠܪܕܝܬܐ ܕܥܘܢܬܐ. ܐܢ ܐܡܝܪ ܠܝ ܓܘ ܫܘܐܠܐ ܒܬܪ ܟܡܐ ܪ̈ܦܦܐ ܡܛܝܐ ܐܠܗ ܕܝܗ، ܬܐ ܚܡ ܓܘܒܐ ܒܬܪ 10 ܪ̈ܦܦܐ. ܠܐ ܐܡܝܪܝ ܒܬܪ ܟܡܐ ܪ̈ܦܦܐ، ܚܘܪܘܢ ܐܡܝܪܐ ܐܝܡܢ ܡܛܝܐ ܪܕܝܬܐ، ܠܐ، ܓܘ ܦܚܠܬܐ ܓܘ ܫܘܐܠܐ، ܐܢܐ ܟܬܝܒܐ ܐܟܐ، ܓܘܒܝ ܝܠܗ ܓܘ ܫܘܐܠܐ ܐܢܐ ܟܬܝܒܐ ܠܗ، ܡܐ ܛܠܝܒܐ ܡܢܢ ܘܐܡܝܪ ܠܢ ܒܬܪ ܟܡܐ ܡܬܪ̈ܐ ܡܛܝܐ ܪܕܝܬܐ ܠܪܕܝܬܐ ܕܥܘܢܬܐ. ܡܛܝܐ ܪܕܝܬܐ ܠܪܕܝܬܐ ܕܥܘܢܬܐ ܒܬܪ ܟܡܐ ܡܬܪ̈ܐ. ܩܡ ܡܬܒܚ ܠܗ ܐܚܢܝ ܗܘܠܗ ST ܡܬܪ̈ܐ، ܝܥܢܝ ܫܘܦܐ ܕܝܗ ܟܡܐ ܒܬ ܗܘܐ S 10، ܦܝܫܐ ܠܢ 10 ܡܪܒܥܬܐ، ܘ10 ܡܪܒܥܬܐ ܝܠܗ 100. ܣܘܟܠܐ ܕܝܗ ܒܬܪ 100 ܡܬܪ̈ܐ ܡܛܝܐ ܪܕܝܬܐ ܠܪܕܝܬܐ ܕܥܘܢܬܐ. ܒܬܪ ܕܒܝܬ ܗܘܐ ܐܡܝܪܐ ܠܢ، ܟܡܐ ܒܗܘܝܐ ܣܘܪܗܒܐ ܕܪܕܝܬܐ ܐܝܡܢ ܡܛܝܐ ܠܛܥܘܢܬܐ. ܣܘܪܗܒܐ ܕܝܗ ܟܡܐ ܒܬ ܗܘܝܐ؟ ܣܘܪܗܒܐ ܚ ܐܡܝܪܐ VT ܝܠܗ ܬܪܝ T، ܦܝܫܐ ܠܢ ܬܪܝ ܒܬ 10، ܦܝܫܐ ܠܢ 20، ܣܘܪܗܒܐ ܕܝܗ 20 ܡܬܪ̈ܐ ܟܘܪܦܦܐ، ܡܛܝܐ ܪܕܝܬܐ ܠܪܕܝܬܐ ܥܘܢܬܐ. 20 ܡܬܪ̈ܐ ܟܘܪܦܦܐ. ܪܒܐ ܒܚܫܒܝ 20 ܡܬܪ̈ܐ ܚܕ ܡܢܕܝ ܪܒܐ ܪܒܐ. ܕܐܟܝ ܝܠܗ 20 ܪܫ 20 ܡܬܪ̈ܐ ܓܘܓܐ ܪܕܝܬܐ؟ 20 ܡܬܪ̈ܐ ܟܘܪܦܦܐ. ܐܚܢܝ ܕܫܩܠܚ ܠܗ ܓܘ ܚܝܘܬܢ ܝܠܗ ܟܝܠܘܡܬܪ ܟܠ ܫܥܬܐ. ܐܝܟ ܕܐܡܪܐ ܡܬܪ ܟܘܪܦܦܐ، 20 ܡܬܪ̈ܐ ܟܘܪܦܦܐ ܠܐ ܝܠܗ ܡܥܢܐ ܕܝܗ 20 ܟܝܠܘܡܬܪ ܟܠ ܫܥܬܐ، ܠܐ. ܒܚܙܚ 20 ܡܬܪ̈ܐ ܟܘܪܦܦܐ. ܡܬܪܐ، ܐܝܓܗ ܕܡܚܘܠܚ ܠܗ ܐܚܢܝ، ܡܫܚܠܦܚ ܠܗ ܠܟܝܠܘܡܬܪܐ، ܡܦܠܚܚ ܠܗ ܠܐܠܦܐ. ܪܦܦܐ، ܐܝܓܗ ܕܡܫܚܠܦܚ ܠܗ ܠܫܥܬܐ، ܡܦܠܚܚ ܠܗ ܪܫ 3600. ܚܕ ܥܠ ܐܠܦܐ. ܐܝܐ ܒܩܠܒܐ، ܚܕ ܦܝܫܐ 3600، 3600 ܦܠܓ ܠܐܠܦܐ، ܦܝܫܐ ܠܢ 3.6. ܦܝܫܬܐ 20 ܒ3.6، ܩܡ ܦܝܫܐ ܠܢ 72 ܟܝܠܘܡܬܪ̈ܐ ܠܟܠ ܫܥܬܐ. ܐܝܐ ܝܗܘܐ ܣܘܪܗܒܐ ܕܪܕܝܬܐ ܐܝܡܢ ܡܛܐ ܠܗ ܠܪܕܝܬܐ ܕܥܘܢܬܐ. ܫܘܐܠܐ ܕ30. 30، ܐܫܟܚ ܐܬܐ F ܟܕ ܣܪܥܬܐ ܬܪܝܢܬܐ ܕX ܫܘܝ 2X، ܘܠܒܘܝܢܐ ܡܓܝܫܢܐ ܐܘܦܘܩܝܐ ܓܒܐ ܬܪܝ، ܓܒܐ ܬܪܝ ܣܝܦܪ. ܚܙܘ ܫܪܝܐ ܕܐܘܐ ܫܘܐܠܐ ܕܝܢ. ܘܠܗܝ ܠܢ ܣܪܥܬܐ ܬܪܝܢܬܐ ܝܠܗ 2X. ܣܪܥܬܐ ܬܪܝܢܬܐ ܝܠܗ 2X. ܕܪܚ ܠܗ ܒܬܪܐ، ܕܘܕܐ ܓܡܪܢܘܬܐ، ܒܫܩܠܐ ܠܐ ܒܪܝܐ ܡܢ ܫܘܪܝܐ، ܡܢ ܣܪܥܬܐ ܬܪܝܢܬܐ ܐܙܠܚ ܠܐܬܐ ܕܛܠܝܒ ܠܗ ܡܢܝ. ܓܪܓ خطوة خطوة ܕܪܚ ܠܗ ܒܬܪܐ، ܕܐܬܝܢ ܗܝ ܠܗ ܚܕ ܚܘܛܛܐ، ܣܪܥܬܐ ܐܬܐ، ܣܪܥܬܐ ܩܕܡܝܬܐ، ܣܪܥܬܐ ܬܪܝܢܬܐ. بالعكس ܕܝܗ، ܒܗܦܟܐ ܕܝܗ، ܣܪܥܬܐ ܬܪܝܢܬܐ ܕܥܒܕܚ ܠܗ ܓܡܪܢܘܬܐ ܦܝܫܐ ܠܢ ܣܪܥܬܐ ܩܕܡܝܬܐ. ܥܒܕܚ ܠܗ ܡܢܕܪܫ ܓܡܪܢܘܬܐ ܦܝܫܐ ܠܢ ܐܬܐ ܫܪܫܝܬܐ. ܐܕܝܐ ܣܪܥܬܐ ܬܪܝܢܬܐ ܝܠܗ 2X، ܒܥܝܚ ܐܚܢܝ ܣܪܥܬܐ ܩܕܡܝܬܐ ܡܦܠܛܚ ܩܕܡܝܐ، ܦܝܫܐ ܠܢ ܓܡܪܢܘܬܐ 2X dx، ܓܡܪܢܘܬܐ 2X ܦܝܫܐ ܠܢ 2X ܡܪܒܥܬܐ ܥܠ ܬܪܝ ܝܬܪܣܝܘܢ، ܬܪܝ ܒܬ ܐܙܠ ܡܢ ܬܪܝ، ܩܡ ܦܝܫܐ ܠܢ X ܡܪܒܥܬܐ ܝܬܪܣܝܘܢ. ܓܡܪܢܘܬܐ ܦܠܛ ܠܗ، F ܣܪܥܬܐ ܦܠܛ ܠܗ، X ܡܪܒܥܬܐ ܝܬܪܣܝܘܢ، ܣܝܘܢ ܕܐܟܝ ܡܦܠܛܚ ܠܗ؟ ܪܒܐ ܒܚܫܒܝ، ܕܐܡܪܝ ܬܪܝ ܒܣܝܦܪ ܡܚܠܦܚ ܠܗ ܓܘ ܐܬܐ، ܒܣ ܨܦܝܝ ܬܪܝ ܝܠܗ X، ܒܣ ܣܝܦܪ ܝܠܗ Fx، ܐܝܐ ܢܘܩܙܐ. ܒܘܝܢܐ ܥܒܪ ܒܐܘܐ ܢܘܩܙܐ، ܒܘܝܢܐ ܡܓܝܫܢܐ ܐܘܦܘܩܝܐ ܓܒܐ ܬܪܝ ܒܣܝܦܪ. ܡܓܝܫܢܐ ܐܘܦܘܩܝܐ ܝܠܗ ܓܒܐ ܬܪܝ ܒܣܝܦܪ. ܬܪܝ ܒܣܝܦܪ، ܡܬܒܝܬ ܠܡܓܝܫܢܐ، ܘܡܬܒܝܬ ܓܒܐ ܕܝܗ ܐܝܬ ܠܗ ܡܓܝܫܢܐ، ܝܥܢܝ مثلا ܐܬܐ ܕܝܢ، ܗܕܟܐ مثلا ܕܐܡܪܚ ܠܗ، ܐܘܐ ܝܠܗ ܡܓܝܫܢܐ ܐܘܦܘܩܝܐ ܓܒܐ ܕܟܡܐ، ܓܒܐ ܕܐܟܐ ܟܡܐ ܝܠܗ، X ܬܪܝ ܝܠܗ، Y ܣܝܦܪ ܝܠܗ. ܝܥܢܝ ܣܘܟܠܐ ܕܝܗ، ܒܣ ܡܓܝܫܢܐ ܐܘܦܘܩܝܐ، ܝܥܢܝ ܡܥܢܐ ܕܝܗ ܓܢܝܬܐ ܫܘܝ ܣܝܦܪ. ܐܝܓܗ ܕܐܡܪܝ ܡܓܝܫܢܐ ܐܘܦܘܩܝܐ، ܝܠܗ ܓܢܝܬܐ، ܝܠܗ ܣܝܦܪ. ܐܕܝܐ ܐܡܪ ܗܘܐ ܠܢ، ܐܡܪܢ ܬܪܝ ܒܣܝܦܪ، ܐܢ ܡܚܠܦܚ ܠܗ ܓܘ ܐܬܐ ܫܘܦܐ ܕX ܡܬܚ ܬܪܝ، ܫܘܦܐ ܕY ܠܝܬ ܠܝ ܐܢܐ Y ܕܡܬܚ ܠܗ ܣܝܦܪ، ܐܝܬ ܠܝ ܣܪܥܬܐ. ܡܬ ܗܕܟ ܡܐ ܐܡܝܪ ܠܢ ܓܘ ܕܐܘ ܫܘܐܠܐ؟ ܗܘ ܐܡܝܪ ܠܢ ܠܒܘܝܢܐ ܡܓܝܫܢܐ ܐܘܦܘܩܝܐ. ܐܝܓܗ ܕܐܡܪܢ ܡܓܝܫܢܐ ܐܘܦܘܩܝܐ، ܣܘܟܠܐ ܕܝܗ ܓܢܝܬܐ ܫܘܝ ܣܝܦܪ. ܓܢܝܬܐ ܣܝܦܪ، ܣܘܟܠܐ ܕܝܗ ܣܪܥܬܐ ܩܕܡܝܬܐ ܓܒܐ ܕܣܝܘܢ ܫܘܝ ܣܝܦܪ، ܘܣܝܘܢ ܐܟ ܗܝ ܠܢ ܟܡܐ ܝܠܗ X ܕܝܢ ܝܠܗ ܬܪܝ. ܣܪܥܬܐ ܩܕܡܝܬܐ ܓܒܐ ܬܪܝ ܫܘܝ ܣܝܦܪ. ܐܝܐ ܣܝܦܪ ܝܠܗ ܐܝܐ ܕܝܠܗ ܡܓܝܫܢܐ ܐܘܦܘܩܝܐ، ܡܢ كلمة ܡܓܝܫܢܐ ܐܘܦܘܩܝܐ ܝܠܗ، ܡܢ ܣܝܦܪ ܐܝܐ ܝܠܗ، ܠܐ ܝܠܗ ܐܝܐ ܣܝܦܪ. ܐܟܐ ܒܨܦܝܝ ܗܘܐ ܗܘܐ ܐܡܝܪ ܠܝ ܬܠܬܐ ܐܪܒܥܐ ܚܡܫܐ ܩܐ ܬܠܬܐ ܝܠܘܦ̈ܢ ܩܡܝ ܚܠܛܝ ܚܫܒܝ ܐܝܐ ܣܝܦܪ ܝܠܗ ܝܐ ܐܟܐ ܣܝܦܪ. ܠܐ. ܐܚܢܝ ܐܝܐ ܣܝܦܪ ܝܠܗ ܐܝܐ ܕܝܠܗ ܡܓܝܫܢܐ ܐܘܦܘܩܝܐ. ܨܦܝܝ، ܫܒܬ ܓܘ ܣܪܥܬܐ، ܫܒܬ ܟܠ X ܡܬܚ ܬܪܝ، ܡܫܘܚ ܠܗ ܒܣܝܦܪ. ܠܐܢ ܡܢ ܓܢܝܬܐ ܫܘܝ ܣܝܦܪ، ܣܪܥܬܐ ܩܕܡܝܬܐ ܓܒܐ ܬܪܝ ܫܘܝ ܣܝܦܪ. ܬܪܝ ܡܪܒܥܬܐ ܝܬܪܣܝܘܢ ܫܘܝ ܣܝܦܪ. ܬܪܝ ܡܪܒܥܬܐ ܝܬܪܣܝܘܢ ܫܘܝ ܣܝܦܪ. ܡܢ ܐܕܝܐ ܣܝܘܢ ܦܠܛ ܠܗ ܓܠܘܙܐ ܐܪܒܥܐ. ܐܝܓܗ ܕܣܝܘܢ ܦܠܛ ܠܗ ܓܠܘܙܐ ܐܪܒܥܐ، ܝܥܢܝ ܣܘܟܠܐ ܕܝܗ ܣܪܥܬܐ ܩܕܡܝܬܐ، ܩܡ ܦܝܫܐ ܠܢ X ܡܪܒܥܬܐ ܒܨܪ ܐܪܒܥܐ ܫܘܦܐ ܕܣܝܘܢ. ܐܕܝܐ ܒܥܝܚ ܐܚܢܝ ܐܬܐ. ܐܬܐ ܕܝܢ Fx ܫܘܝ ܓܡܪܢܘܬܐ ܣܪܥܬܐ ܩܕܡܝܬܐ، X ܡܪܒܥܬܐ ܒܨܪ ܐܪܒܥܐ. ܘܓܡܪܢܘܬܐ X ܡܪܒܥܬܐ ܦܝܫܐ X ܡܩܦܙܬܐ ܥܠ ܬܠܬܐ، ܒܨܪ ܐܪܒܥܐ X ܝܬܪ C2. ܕܐܟܝ X ܡܪܒܥܬܐ ܦܝܫܐ X ܡܩܦܙܬܐ ܥܠ ܬܠܬܐ، ܒܨܪ ܐܪܒܥܐ، ܐܪܒܥܐ ܝܠܗ ܐܪܒܥܐ، ܓܡܪܢܘܬܐ ܐܪܒܥܐ، ܐܪܒܥܐ X ܝܬܪ C2. ܕܝܐ C2 ܕܐܟܝ ܡܦܠܛܚ ܠܗ؟ ܗܘ ܐܡܝܪ ܠܢ ܡܓܝܫܢܐ ܐܘܦܘܩܝܐ ܓܒܐ ܬܪܝ ܒܣܝܦܪ، ܬܪܝ ܒܣܝܦܪ ܡܬܒܝܬ ܠܐܬܐ. ܬܪܝ ܒܨܦܪ ܡܬܒܝܐ ثلاثي، بمعنى ܐܬܐ ܥܒܪܐ ܒܬܪܝ ܒܨܦܪ، ܝܥܢܝ ܫܪܪܐ ܠܗ ܬܩܘܬܐ ܕܝܗ ܬܪܝ ܒܨܦܪ. ܫܘܦ ܕܟܠ X ܡܬܘܢ ܬܪܝ، ܬܪܝ ܡܩܦܙܬܐ ܥܠ ܬܠܬܐ، ܬܡܢܝܐ ܥܠ ܬܠܬܐ. ܐܪܒܥܐ ܒܬܪܝ، ܬܡܢܝܐ. ܝܬܝܪ C2، ܫܘܝ Fx، Fx ܐܡܝܪܢ ܝܠܗ Y ܝܠܗ ܨܦܪ. ܫܪܚ ܠܗ C2، ܬܡܢܝܐ، ܡܫܢܚ ܠܗ ܓܒܐ ܐܚܪܢܐ ܬܡܢܝܐ ܒܨܪ ܬܡܢܝܐ ܥܠ ܬܠܬܐ، ܦܝܦܐ ܡܫܬܐ ܒܣ ܥܒܪܐ ܬܠܬܐ ܝܠܗ، ܐܝ ܦܝܫܐ ܒܬܠܬܐ 24 ܒܨܪ ܬܡܢܝܐ ܦܝܫܐ ܠܢ 16 ܥܠ ܬܠܬܐ. C2 ܦܠܛ ܠܗ 16، ܡܢ ܗܕܐ ܦܠܛ ܠܗ Fx ܫܘܝ X ܡܩܦܙܬܐ ܥܠ ܬܠܬܐ، ܒܨܪ ܐܪܒܥܐ X ܝܬܝܪ 16 ܥܠ ܬܠܬܐ. ܐܘܐ ܝܗܘܐ ܫܘܐܠܐ ܕ30. ܐܕܝܐ ܐܝܬܠܢ ܚܕ ܫܘܐܠܐ ܐܚܪܢܐ ܦܝܫܐ ܓܘ ܟܬܒܐ ܡܢ ܕܗܝ ܟܢܘܫܬܐ، ܐܦ ܗܘ ܫܘܐܠܐ 31. ܫܘܐܠܐ 31. 31 ܒܐܡܪܐ ܝܠܗ، فتحة X ܫܘܝ، ܣܪܥܦܬܐ ܫܘܝ. ܚܕ ܬܠܬܐ X. ܐܝܡܢ X ܗܘܝܐ ܒܝܢ ܨܦܪ ܘܒܝܢ ܬܪܝ، ܐܝܡܢ X ܗܘܝܐ ܒܘܫ ܓܘܪܬܐ ܡܢ ܬܪܝ ܘܒܘܫ ܙܥܘܪܬܐ ܘܫܘܝ ܚܡܫܐ. ܐܫܟܚ ܠܐܬܐ F. ܐܢ ܝܕܥ ܠܘܟ ܝܠܗ ܐܡܝܢܬܐ. ܐܬܐ ܐܡܝܢܬܐ ܝܠܗ. ܘ F ܬܪܝ ܫܘܝ ܐܫܬܐ. ܐܡܝܢܬܐ ܝܠܗ ܘF ܬܪܝ ܫܘܝ ܐܫܬܐ. ܚܪܝܐ ܒܐܡܪܐ ܝܠܗ ܐܪܐ ܡܬܩܒܠܢܬܐ ܝܠܗ ܡܣܪܥܦܬܐ ܓܒܐ X ܫܘܝ ܬܪܝ. ܬܪܝ ܡܢܕܝܢ̈ܐ ܛܠܝܒܐ ܡܢܢ ܓܘ ܕܗܘ ܫܘܐܠܐ. ܐܡܝܪܐ ܐܫܟܚ ܠܐܬܐ F، ܘܚܪܝܐ ܐܡܝܪܐ ܝܠܗ ܡܬܩܒܠܢܬܐ ܝܠܗ ܣܪܥܦܬܐ ܓܒܐ ܕX ܫܘܝ ܬܪܝ ܝܢ ܠܐ. ܫܪܚ. أكيد ܐܘܠ ܝܠܗ ܣܪܥܦܬܐ. ܐܡܝܪܐ ܚܕ، ܐܡܝܪܐ ܬܠܬܐ X. ܘܫܪܛܐ X ܒܝܢ ܨܦܪ ܘܚܕ ܬܪܝ، X ܒܘܫ ܓܘܪܬܐ ܡܢ ܬܪܝ ܒܣ ܒܘܫ ܙܥܘܪܬܐ ܘܫܘܝ ܚܡܫܐ. ܡܢܕܝ ܩܕܡܝܐ ܡܓܘܒܚ ܡܬܩܒܠܢܘܬܐ ܕܣܪܥܦܬܐ، لأنه ܐܟܐ ܐܝܬܠܝ ܐܢܐ ܣܪܥܦܬܐ. ܘܚܪܝܐ ܡܦܠܛܚ ܠܗ ܐܬܐ ܕܐܟܝ ܐܝܬܠܝ ܣܪܥܦܬܐ ܘܒܥܝܚ ܐܬܐ ܕܥܒܕܚ ܓܡܪܢܘܬܐ ܕܝܗ. ܡܬܩܒܠܢܬܐ ܝܠܗ ܣܪܥܦܬܐ ܓܒܐ ܕܬܪܝ ܝܢ ܠܐ؟ ܫܩܠܚ ܣܪܥܦܬܐ ܓܒܐ ܕܬܪܝ، ܚܙܚ ܡܘܕܝ ܦܠܛ ܠܢ. ܐܟܐ ܚܕ، ܫܘܦ ܕܟܐ X ܡܬܚ ܬܪܝ، ܠܝܬ ܠܝ X ܐܟܐ. ܒܣ ܐܟܐ ܦܝܫܐ ܠܝ ܬܠܬܐ ܒܬܪܝ، ܘܬܠܬܐ ܒܬܪܝ، ܬܠܬܐ ܒܬܪܝ ܝܠܗ ܐܫܬܐ. ܐܟܐ ܦܠܛ ܠܗ ܚܕ، ܐܟܐ ܦܠܛ ܠܗ ܐܫܬܐ. ܠܐ ܢܫܝܬܘܢ ܐܟܐ ܡܐ ܡܬܒ ܠܢ؟ ܡܬܒ ܠܢ ܫܘܦ ܕX ܬܪܝ، ܦܝܫܐ ܠܝ ܬܠܬܐ ܒܬܪܝ، ܘܬܠܬܐ ܒܬܪܝ ܝܠܗ ܐܫܬܐ. ܐܟܐ X ܐܝܓܗ ܕܗܘܝܐ ܒܘܫ ܓܘܪܬܐ ܘܫܘܝ ܨܦܪ ܒܘܫ ܙܥܘܪܬܐ ܡܢ ܬܪܝ، X ܒܘܫ ܓܘܪܬܐ ܡܢ ܬܪܝ ܘܒܘܫ ܙܥܘܪܬܐ ܘܫܘܝ ܚܡܫܐ. ܚܘܪ ܓܒܐ ܕܬܪܝ ܡܢ ܝܡܝܢܐ ܠܬܪܝ ܘܡܢ ܣܡܠܐ، ܡܢ ܝܡܝܢܐ ܦܠܛ ܠܗ ܐܫܬܐ ܕܝܠܗ ܒܘܫ ܓܘܪܬܐ ܡܢ ܬܪܝ، ܘܡܢ ܣܡܠܐ ܦܠܛ ܠܗ ܚܕ. ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ، ܡܕܝܢ ܕܐܡܪܚ ܢܝ ܐܬܐ ܠܐ ܡܬܩܒܠܢܬܐ ܠܣܪܥܦܬܐ ܓܒܐ ܕX ܫܘܝ ܬܪܝ. ܡܢ ܝܡܝܢܐ ܚܙܐ ܠܢ ܫܘܝ ܐܫܬܐ، ܘܡܢ ܣܡܠܐ ܦܠܛ ܠܗ ܚܕ. ܓܒܐ ܕܬܪܝ ܠܐ ܡܬܩܒܠܢܬܐ ܠܣܪܥܦܬܐ ܓܒܐ ܕܬܪܝ. ܐܝܐ ܡܢܕܝ ܩܕܡܝܐ ܕܛܠܝܒܐ ܝܠܗ ܡܢܢ ܓܘ ܕܐܘܐ ܫܘܐܠܐ. ܡܢܕܝ ܕܬܪܝ ܒܐܡܪܐ ܐܫܟܚ ܠܐܬܐ F، ܕܐܡܪܚ Fx ܫܘܝ. ܓܡܪܢܘܬܐ ܕ1 dx ܘܓܡܪܢܘܬܐ ܕ3 x dx، x ܒܘܫ ܓܘܪܬܐ ܘܫܘܝ 0 ܘܒܘܫ ܙܥܘܪܬܐ ܡܢ 2، x ܒܘܫ ܓܘܪܬܐ، بدون ܫܘܝ 2 ܘܒܘܫ ܙܥܘܪܬܐ ܘܫܘܝ 5. ܘܫܘܝ ܓܡܪܢܘܬܐ ܕ1، ܓܡܪܢܘܬܐ ܕ1 dx، ܝܥܢܝ dx ܘܐܡܝܪܐ ܝܠܗ x ܝܬܝܪ C1، ܘܓܡܪܢܘܬܐ ܕ3 x ܦܝܫܐ 3 x ܡܪܒܥܬܐ ܥܠ 2 ܝܬܝܪ C2، ܘܗܪ ܫܪܛ ܒܝܬܐ ܠܐ ܢܫܚ ܠܗ، ܒܘܫ ܙܥܘܪܬܐ ܡܢ 2، ܒܘܫ ܓܘܪܬܐ، ܘܐܟܐ x ܒܘܫ ܓܘܪܬܐ ܡܢ 2 ܘܒܘܫ ܙܥܘܪܬܐ ܘܫܘܝ 5، x ܒܘܫ ܓܘܪܬܐ ܘܫܘܝ 0 ܘܒܘܫ ܙܥܘܪܬܐ ܡܢ 2، x ܒܘܫ ܓܘܪܬܐ ܡܢ 2 ܘܒܘܫ ܙܥܘܪܬܐ ܘܫܘܝ 5. ܩܡ ܗܘܐ ܠܢ ܐܚܢܝ ܐܢܐ ܬܪܝ، ܐܝܐ ܐܬܐ ܡܢ ܕܐܢܐ ܬܪܝ ܡܬܦܥܘܢܬܐ ܝܠܗ ܡܢ ܬܪܝ ܦܥܘ̈ܐ ܝܠܗ، ܚܕ ܦܥܘܬܐ ܝܠܗ ܒܘܫ ܙܥܘܪܐ ܡܢ ܬܪܝ ܘܚܕ ܦܥܘܬܐ ܝܠܗ ܒܘܫ ܓܘܪܐ ܡܢ ܬܪܝ. ܐܚܢܝ ܡܘܕܝ ܝܠܗ ܗܝܠܢ ܓܘ ܕܐܘܐ ܫܘܐܠܐ؟ ܐܡܝܪܐ ܐܡܝܢܬܐ ܝܠܗ، ܐܡܝܢܬܐ ܝܠܗ ܓܒܐ ܕܬܪܝ، ܐܡܝܢܬܐ ܝܠܗ ܐܬܐ ܕܝܢ ܘF ܬܪܝ ܫܘܝ 6. ܡܕܡ ܕܝܠܗ ܐܡܝܢܬܐ، ܐܡܝܪܐ ܐܬܐ ܐܡܝܢܬܐ. ܐܘܠ ܗܝܠܢ ܐܬܐ ܐܡܝܢܬܐ ܘF ܬܪܝ ܫܘܝ 6. ܡܕܡ limit fx ܐܝܡܢ x ܩܪܒܢ ܒ2 ܫܘܝ ܡܢ ܓܒܐ ܕܣܡܠܐ ܫܘܝ 6. ܗܪ ܗܕܟ limit fx ܐܝܡܢ x ܩܪܒܢ ܒ2 ܡܢ ܓܒܐ ܕܝܡܝܢܐ ܐܦ ܐܝ ܫܘܝ fx، ܐܦ ܐܝ ܫܘܝ 6. ܡܢ ܐܕܝ ܐܝܟ ܩܪܒܢܚ 2 ܡܢ ܓܒܐ ܕܣܡܠܐ ܕܝܠܗ ܒܘܫ ܙܥܘܪܬܐ ܡܢ 2 ܐܝܐ ܝܠܗ. ܦܝܫܐ limit x ܝܬܝܪ C1 ܫܘܝ 6 ܘx ܩܪܒܘܢܐ ܒ2. ܘܦܝܫܐ ܠܢ ܐܚܢܝ ܐܟܐ 2 ܝܬܝܪ C1 ܫܘܝ 6. ܘܩܢܚ ܐܚܢܝ C1 ܫܘܝ 6 ܒܨܪ 2 ܦܝܫܐ ܠܢ 4. ܗܪ ܗܕܟ ܐܟܐ limit x ܩܪܒܢ ܒ2 ܡܢ ܓܒܐ ܕܝܡܝܢܐ، ܡܢ ܓܒܐ ܕܝܡܝܢܐ ܕܝܠܗ ܒܘܫ ܓܘܪܬܐ ܡܢ 2 ܐܝܐ ܝܠܗ، ܦܝܫܐ ܠܢ limit 3 x ܡܪܒܥܬܐ ܥܠ 2 ܝܬܝܪ C2 ܐܦ ܐܝ ܫܘܝ 6 ܐܝܡܢ x ܕܝܠܗ ܩܪܒܘܢܐ 2. ܡܬܚ 2 ܦܝܫܐ ܠܢ 3، 2 ܡܪܒܥܬܐ 4 ܥܠ 2 ܝܬܝܪ C2 ܫܘܝ 6. ܩܢܚ ܐܚܢܝ ܐܝܐ ܦܝܫܐ ܠܢ 12 ܥܠ 2 ܦܝܫܐ 6 ܝܬܝܪ C2 ܫܘܝ 6، ܘܒܩܢܚ C2 ܫܘܝ 0. 6 ܒܨܪ 6 ܦܠܛܐ ܠܢ 0، C1 ܦܠܛ ܠܗ 4 ܘC2 ܦܠܛ ܠܗ 6. ܡܢ ܗܕܟ ܩܡ ܦܠܛܐ ܠܢ ܐܚܢܝ ܡܕܝܢ fx ܫܘܝ. ܐܬܐ ܕܝܢ ܗܡܝܪ ܐܚܢܝ ܐܟܐ x ܝܬܝܪ C1 ܘC1 ܡܪܘܐ ܠܢ 4 ܝܠܗ. ܐܝܡܢ x ܕܝܠܗ ܒܘܫ ܓܘܪܬܐ ܡܢ 0، ܒܘܫ ܓܘܪܬܐ ܘܫܘܝ 0 ܘܒܘܫ ܙܥܘܪܬܐ ܡܢ 2. ܘܐܟܐ ܩܡ ܦܠܛܐ ܠܢ 3 x ܡܪܒܥܬܐ ܥܠ 2 ܝܬܝܪ C2 ܕܝܠܗ 0، 0 ܠܐ ܟܬܒܚ ܠܗ. ܐܦ ܐܝ ܐܝܡܢ x ܕܝܠܗ ܒܘܫ ܓܘܪܬܐ ܡܢ 2 ܘܒܘܫ ܙܥܘܪܬܐ ܘܫܘܝ 5. ܐܝܐ ܩܡ ܟܬܒܚ ܠܗ ܐܬܐ ܕܝܢ. ܫܩܠ ܗܘܐ ܠܢ ܓܘ ܕܐܘܐ ܫܘܐܠܐ ܚܙܐ ܠܢ، ܗܝܘ ܠܢ ܣܪܥܦܬܐ ܩܕܡܝܬܐ ܛܠܝܒܐ ܡܢܢ ܐܪܐ ܡܬܩܒܠܢܬܐ ܣܪܥܦܬܐ ܝܠܗ ܝܢ ܠܐ. ܐܢ ܗܘܐ ܦܠܛܐ ܐܟܐ ܬܪܘܝ ܡܢܝܢܐ ܒܝܬܐ، ܬܪܘܝ ܚܕ ܦܠܛܐ ܗܘܐ ܝܢ ܬܪܘܝ ܐܫܬܐ ܦܠܛܐ ܗܘܐ، ܗܡܝܪ ܡܬܩܒܠܢܬܐ ܝܠܗ ܣܪܥܦܬܐ. ܒܣ ܚܙܐ ܠܢ ܚܕ ܡܢ ܓܒܐ ܕܝܡܝܢܐ ܘܡܢ ܓܒܐ ܕܣܡܠܐ، ܡܢ ܓܒܐ ܕܝܡܝܢܐ ܦܠܛ ܠܗ ܐܫܬܐ، ܡܢ ܓܒܐ ܕܣܡܠܐ ܦܠܛ ܠܗ ܚܕ، ܡܢ ܝܡܝܢܐ ܠܐ ܫܐ ܡܢ ܣܡܠܐ، ܡܢ ܗܕܟ ܣܪܥܦܬܐ ܓܒܐ ܕܝܗ ܠܐ ܝܠܗ ܝܕܥܬܐ. ܠܐ ܡܬܩܒܠܢܬܐ ܣܪܥܦܬܐ ܓܒܐ ܕܬܪܝ. ܘܛܠܝܒܐ ܡܢܢ ܐܬܐ ܩܡ ܥܒܕܚ ܠܗ ܓܡܪܢܘܬܐ ܕܟܠ ܚܕ ܣܗܡܐ ܘܐܡܝܪܐ ܐܡܝܢܬܐ ܝܠܗ، ܐܡܝܢܬܐ ܒܝܘܐ ܐܢܐ ܐܡܪܢ ܐܡܝܢܬܐ. ܐܡܝܢܬܐ ܬܠܬܐ شروط ܐܝܬܠܗ. ܗܝ ܝܕܥܬܐ. ܘܬܪܝ، ܐܚܢܝ ܐܝܬܠܢ limit ܡܢ ܝܡܝܢܐ، limit x ܩܪܒܢ ܒC ܡܢ ܓܒܐ ܕܝܡܝܢܐ fx ܫܘܝ limit fx ܐܝܡܢ x ܩܪܒܢ ܒC ܡܢ ܓܒܐ ܕܣܡܠܐ. fc ܝܕܥܬܐ. أول شرط fc ܝܕܥܬܐ. ثاني شي limit ܡܢ ܝܡܝܢܐ ܫܘܝ limit ܡܢ ܣܡܠܐ. ثالث شرط، ܐܢܐ شرط ܬܠܝܬܝܐ، ܐܡܪܐ ܝܠܗ limit fx ܐܝܡܢ x ܩܪܒܢ ܒC ܫܘܝ fc. ܐܟܐ ܐܡܝܪ ܠܢ fc ܝܠܗ 6، ܝܥܢܝ limit ܕܝܗ ܫܘܝ 6. ܐܟܬܝ limit ܕܝܗ 6 ܘlimit ܡܢ ܝܡܝܢܐ ܫܘܝ limit ܡܢ ܣܡܠܐ، limit ܡܢ ܝܡܝܢܐ ܝܠܗ 6 ܘlimit ܡܢ ܣܡܠܐ ܝܠܗ 6. ܫܩܠܝ ܡܢ ܣܡܠܐ ܫܘܝ 6 ܘܡܢ ܝܡܝܢܐ ܫܩܠܢ 6. ܟܠ ܚܕ ܡܢܝܗܝ ܩܡ ܦܠܛܐ ܠܢ C1 ܐܟܐ 4 ܘܐܟܐ C2 ܝܠܗ، ܦܠܛ ܠܗ ܬܡܐ 0. ܡܢ ܗܕܟ ܩܡ ܦܝܫܐ ܠܢ ܐܚܢܝ ܐܬܐ ܕܝܢ ܒܐܘܐ ܨܘܪܬܐ ܕܟܬܝܒ ܠܗ x ܝܬܝܪ 4 ܐܝܓܗ ܕܗܝ ܒܘܫ ܙܥܘܪܬܐ ܡܢ 2 ܘ3 x ܡܪܒܥܬܐ ܥܠ 2 ܐܝܓܗ ܕܗܝ x ܒܘܫ ܓܘܪܬܐ ܡܢ 2. ܚܬܡ ܠܢ ܗܘ ܡܠܘܐܐ ܕܝܢ، ܦܝܫܐ ܚܕܟܡܐ ܛܪܝܣܐ ܘܦܘܕܐ ܡܓܘܒܢ ܚܕܟܡܐ ܡܢܝܗܝ شفهياً ܗܕܟܐ، ܟܬܒܝ مباشر، ܘܐܢ ܗܘܐ ܠܗ ܚܕ ܡܢܗܪܬܐ ܡܢܗܪܚ ܠܗܝ ܥܠ ܕܐܢܐ ܛܪܝܣܐ ܘܦܘܕܐ، ܥܠ ܕܗܝ ܥܕܢܐ ܕܝܠܗ ܦܝܫܬܐ ܠܢ ܡܢ ܕܐܘܐ ܡܠܘܐܐ ܕܝܢ، ܩܕ ܚܬܡܚ ܠܗ ܐܘܐ ܡܠܘܐܐ، ܡܫܪܚ ܢܝܚܐ ܡܠܘܐܐ ܐܚܪܢܐ ܐܘ ܕܪܣܐ ܕܐܬܐ ܒܚܝܠܐ ܕܡܪܝܐ. ܐܕܘܢ ܛܪܝܣܐ ܘܦܘܕܐ. ܒܐܡܪܐ ܝܠܗ ܩܕܡܝܐ، ܟܠ ܐܬܐ ܫܪܫܝܬܐ، ܟܠ ܐܬܐ، سؤال ܕ25 ܡܫܪܐ ܛܪܝܣܐ ܘܦܘܕܐ، ܟܠ ܐܬܐ ܫܪܫܝܬܐ ܡܢ ܕܪܓܐ ܕܥܝܢ، ܐܝܬܠܗ ܐܬܐ ܫܪܫܝܬܐ ܡܢ ܕܪܓܐ ܕܥܝܢ ܝܬܝܪ ܚܕ. ܟܠ ܐܬܐ ܫܪܫܝܬܐ ܡܢ ܕܪܓܐ ܕܥܝܢ، ܐܝܬܠܗ ܐܬܐ ܫܪܫܝܬܐ ܠܚܘܕܝܬܐ ܡܢ ܕܪܓܐ ܕܥܝܢ ܝܬܝܪ ܚܕ. ܐܚܢܝ ܐܬܐ ܫܪܫܝܬܐ ܡܢ ܕܪܓܐ ܕܥܝܢ، ܐܬܐ ܣܚܝܬܐ. ܐܬܐ ܫܪܫܝܬܐ ܠܐܬܐ ܣܚܝܬܐ ܡܢ ܕܪܓܐ ܕܥܝܢ. ܐܬܐ ܣܚܝܬܐ ܡܢ ܕܪܓܐ ܕܥܝܢ، ܐܝܓܗ ܕܥܘܕܠܐ ܓܡܪܢܐ ܝܬܘܚ ܐܡܝܪܐ ܚܝܠܐ ܕܝܗ ܒܙܝܕܐ ܚܕ، ܐܝܕܢ ܦܝܫܐ ܝܠܗ ܡܢ ܕܪܓܐ ܕܥܝܢ ܝܬܝܪ ܚܕ. ܝܥܢܝ ܦܬܓܡܐ ܛܪܝܣܐ. ܕ26 ܒܐܡܪܐ ܝܠܗ. 26 ܒܐܡܪܐ ܝܠܗ، ܐܢ ܝܠܗ F ܐܬܐ ܣܚܝܬܐ، ܒܗܘܐ ܠܗ ܐܬܐ ܫܪܫܝܬܐ ܠܚܘܕܝܬܐ ܥܒܪܐ ܒܘܝܢܐ ܒܢܘܩܙܐ ܫܪܫܐ. ܐܢ ܝܗܘܬ F ܐܬܐ، ܒܗܘܐ ܠܗ ܐܬܐ ܫܪܫܝܬܐ ܠܚܘܕܝܬܐ ܥܒܪ ܒܘܝܢܐ ܒܢܘܩܙܐ ܕܫܪܫܐ. ܐܝܬܢ ܚܕ ܫܘܐܠܐ ܐܚܪܢܐ، ܐܦ ܗܘ ܝܠܗ ܡܚܕܝܐ، ܝܠܗ ܫܘܐܠܐ ܕ29. ܒܐܡܪܐ ܝܠܗ ܠܟܠ ܐܬܐ، ܟܠ ܐܬܐ F، ܐܬܐ ܫܪܫܝܬܐ ܠܚܘܕܝܬܐ. ܫܩܠܚ ܚܕ ܡܢ ܐܢܐ ܐܬ̈ܐ. ܐܝܬܠܢ ܐܘܐ، ܐܝ ܐܬܐ، X ܡܪܒܥܬܐ. ܐܝܓܗ ܕܥܒܕܚ ܠܗ ܓܡܪܢܘܬܐ، ܦܝܫܐ ܠܢ ܐܬܐ ܡܩܦܙܬܐ، ܥܒܕ ܪܫܝܐ ܣܝܘܡܐ ܝܠܗ، ܦܝܫܐ ܠܢ ܒܗܘ شكل. ܫܩܠ نفس موقع مثلا ܚܕܟܡܐ ܡܢܗ، ܒܗܘ شكل ܦܝܫ. ܐܢܐ ܟܠܗ ܐܬܐ ܫܪܫܝܐ ܝܠܗ ܐܝܟ ܐܬܐ ܩܡ، ܒܣ ܐܝ ܐܝܟ ܐܬܐ ܕܩܡ ܫܩܠܚ ܠܗ ܬܡܐ ܐܟܐ، ܒܣ ܐܝ ܐܝܟ ܐܬܐ ܟܠܗ. ܐܝܐ ܕܠܒܝܪܐ ܒܢܘܩܙܐ ܫܪܫܐ، C ܫܘܝ ܣܝܦܪ. ܐܟܐ C ܫܘܝ ܓܠܘܙܐ ܚܕ، ܐܟܐ C ܫܘܝ ܓܠܘܙܐ ܬܪܝ، ܐܟܐ C ܫܘܝ ܓܠܘܙܐ ܬܠܬܐ ܘܗܕܟܐ. ܐܟܐ C ܫܘܝ ܚܕ، C ܫܘܝ ܬܪܝ، C ܫܘܝ ܬܠܬܐ ܘܗܕܟܐ. ܘܒܚܙܝܐ ܐܝ ܐܬܐ ܒܓܘܢܐ ܝܪܩܐ ܕܩܡ ܥܒܕܢ ܗܘܐ ܠܗ، ܐܢ ܠܐ ܝܠܗ ܡܒܝܘܢܐ ܪܒܐ. ܐܝܐ ܐܬܐ ܕܝܠܗ ܐܬܐ ܡܪܒܥܬܐ، X ܡܪܒܥܬܐ. ܦܝܫܐ ܠܢ ܐܬܐ ܡܩܦܙܬܐ، ܐܬܐ ܡܩܦܙܬܐ، ܪܒܐ ܐܬ̈ܐ ܫܪܫܝܐ ܦܠܛܐ ܩܐ ܕܐܝ ܐܬܐ. ܐܝ ܐܬܐ ܡܪܒܥܬܐ ܝܠܗ، X ܡܪܒܥܬܐ، FX ܫܘܝ X ܡܪܒܥܬܐ. ܐܢܐ ܐܚܪܢܐ ܟܠܗ ܐܬ̈ܐ ܫܪܫܝܐ ܦܠܛ ܠܗ ܚܘܪ، ܐܬ̈ܐ ܫܪܫܝܐ ܦܠܛ ܠܗ، ܒܣ حسب ܠܦܘܬ C. ܚܙܝܐ ܝܬܘܢ ܐܢ C ܗܘܝܐ ܒܘܫ ܓܘܪܬܐ، ܐܢ ܝܠܗ ܣܝܦܪ، ܐܝܐ، ܐܢ ܝܠܗ ܚܕ، ܐܢ ܝܠܗ ܬܪܝ، ܐܢ ܝܠܗ ܬܠܬܐ، ܐܢ ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܦܝܫܐ ܝܠܗ ܪܒܐ ܐܬ̈ܐ ܫܪܫܝܐ ܐܝܬܠܗ. ܡܢ ܗܕܟ ܐܘ ܕ29 ܐܡܪ ܠܟܠ ܐܬܐ ܫܪܫܝܐ ܐܝܬܠܗ ܐܬܐ ܫܪܫܝܬܐ ܠܚܘܕܝܬܐ، ܐܝܐ ܝܠܗ ܦܘܕܐ. ܒܚܙܝܐ ܪܒܐ ܪܒܐ ܐܝܬܠܗ. ܐܕܝܐ F، ܐܢ ܝܠܗ F ܐܬܐ، ܒܗܘܐ ܝܠܗ ܐܬܐ ܫܪܫܝܬܐ ܠܚܘܕܝܬܐ، ܥܒܪ ܒܘܝܢܐ ܡܢܘܩܙܐ ܕܫܪܫܐ، ܕܘܙ ܗܘܠܗ ܒܣ ܚܝܠܐ ܒܥܒܪܐ ܡܢܘܩܙܐ ܕܫܪܫܐ. ܐܝܕܢ ܐܝܐ ܐܟܐ ܝܠܗ ܛܪܝܣܐ. ܩܡܘܕܝ ܦܝܫܐ ܛܪܝܣܐ ܐܝܐ؟ ܕܠܡܝܪܐ ܥܒܪ ܒܘܝܢܐ ܡܢܘܩܙܐ ܕܫܪܫܐ. ܐܢ ܐܡܪ ܒܣ ܐܬܐ ܫܪܫܝܬܐ ܠܚܘܕܝܬܐ، ܐܡܪܢ ܐܚܢܝ ܚܕ ܦܘܕܐ ܝܠܗ. ܒܣ ܐܢ ܐܡܪ ܥܒܪ ܒܘܝܢܐ ܡܢܘܩܙܐ ܕܫܪܫܐ، ܛܪܝܣܐ ܝܠܗ ܐܦ ܐܝ ܡܐ ܥܕܢܐ؟ ܐܝܡܢ C ܫܘܝ ܣܝܦܪ. ܐܝܓܗ ܕC ܗܘܐ ܠܗ ܣܝܦܪ، ܒܬ ܗܘܐ ܠܗ ܐܬܐ ܫܪܫܝܬܐ ܠܚܘܕܝܬܐ، ܥܒܪ ܒܘܝܢܐ ܕܝܗ ܒܢܘܩܙܐ ܕܫܪܫܐ، ܕܐܟܝ ܕܝܘܚ ܡܚܙܘܝܐ ܠܗ ܓܘ ܩܡܢܐ ܗܪܚ ܠܗ ܓܘ ܕܐܟܐ. ܐܢܐ ܬܪܝ ܫܘܐܠ̈ܐ 26 ܘ29، ܘܩܕܡܝܬܐ ܒܐܡܪܐ ܝܠܗ ܐܢ ܝܠܗ F ܐܬܐ ܒܗܘܐ ܝܠܗ ܐܬܐ ܫܪܫܬܐ ܠܚܘܕܝܬܐ ܕܐܡܪܚ ܦܘܕܐ ܕ29. 26 ܐܡܪܐ ܝܠܗ ܥܪܘ ܢܩܨܐ ܫܪܫܐ ܗܘ ܥܕܢܐ ܩܡ ܕܪܣ ܠܗ، ܕܐܡܪܚ ܕܘܙ ܝܠܗ ܘܐܦ ܐܝܡܢ C ܗܘܝܐ صفر. ܐܝܡܢ C ܗܘܝܐ ܝܠܗ صفر، ܒܘܝܢܐ ܕܒܬ ܥܒܪ ܒܢܩܙܐ ܕܫܪܫܐ. ܐܝܬܠܢ ܚܕ ܫܘܐܠܐ ܐܚܪܢܐ ܕܩܕܡ 29 ܐܝܬ 28، ܐܦ ܗܘ ܪܒܐ ܥܕܢܬܐ ܝܠܘܦ̈ܐ ܚܠܛܝ ܠܗ. 28 ܒܐܡܪܐ ܝܠܗ ܓܡܪܢܘܬܐ ܕfx، gx، dx، ܐܡܪܐ ܝܠܗ ܫܘܝ ܓܡܪܢܘܬܐ ܕfx، dx، ܒܬ ܓܡܪܢܘܬܐ ܕgx، dx. ܝܥܢܝ ܓܡܪܢܘܬܐ ܕܐܟܝ ܕܝܘܚ ܡܦܠܘܓܐ ܠܗ ܪܫ ܟܘܢܫܐ ܘܒܘܨܪܐ، ܘܠܡܪܐ ܡܦܠܓ ܠܗ ܪܫ ܥܘܦܦܐ. ܐܚܢܢ ܐܢ ܗܘܝܐ ܗܘܝܐ ܕܘܙ ܬܐ ܐܡܝܪ ܠܗ ܩܢܘܢܐ ܕܚܡܫܐ ܗܘܐ، ܬܐ ܪܒܐ ܩܢܝܐ ܡܢ ܕܝܗ. ܒܣ ܐܡܝܪܢ ܠܝܬܠܢ ܩܢܘܢܐ ܕܚܡܫܐ مباشر. ܩܢܘܢܐ ܕܚܡܫܐ ܘܐܫܬܐ ܘܫܒܥܐ ܐܝܬܠܢ ܓܘ موضوع ܬܠܬܐ ܒܫܩܠܐ ܠܡܠܘܐܐ ܬܠܬܐ ܓܘ ܓܡܪܢܘܬܐ، ܐܦ ܗܘ ܠܐ ܝܠܗ ܒܨܘܪܬܐ مباشر، ܐܝܬܠܗ ܒu du، u dv ܘun du، ܒܫܩܠܚ ܠܗ ܒܘ ܐܘܪܚܐ ܒقوانين ܕܝܠܢܝ̈ܐ. ܐܕܝܐ ܐܚܢܝ ܐܟܐ، ܝܥܢܝ ܣܘܟܠܐ ܕܝܗ ܐܘܐ ܓܘܒܘܢܝܐ ܕܝܗ ܝܠܗ ܦܘܕܐ. ܡܢܗܪܚ ܠܗ ܒܚܕ ܡܢܗܪܬܐ، ܚܕ ܛܘܦܣܐ ܣܢܝܐ ܟܣ ܓܢܢ ܫܩܠܚ ܠܗ، ܡܢܗܪܚ ܠܗ ܕܝܠܗ ܐܘܐ ܦܘܕܐ، ܫܩܠܚ fx، مثلا ܫܩܠܚ fx ܝܠܗ ܚܕ ܡܢܕܝ ܪܒܐ ܪܒܐ ܣܢܝܐ ܕܐܡܪܚ x، ܐܝܓܗ ܫܩܠܢ ܓܡܪܢܘܬܐ ܕܝܗ fx، ܓܡܪܢܘܬܐ ܕfx. ܦܠܛܐ ܠܢ ܓܡܪܢܘܬܐ ܕx ܝܠܗ x ܡܪܒܥܬܐ ܥܠ ܬܪܝ، x ܡܪܒܥܬܐ ܥܠ ܬܪܝ. أكيد ܝܐ ܬܪܣܝ ܒܣ ܕܝܐ ܠܝܬܠܢ ܐܚܢܝ ܡܨܘܬܐ ܬܪܣܝ، ܒܣ ܐܟܐ ܓܡܪܢܘܬܐ ܕx ܡܪܒܥܬܐ ܥܠ ܬܪܝ، ܘgx ܐܝܓܗ ܫܩܠܢ ܐܢܐ، ܡܢ ܗܘܝܐ ܝܐ ܬܪܣܝ. C1. ܐܟܐ ܐܝܓܗ gx ܫܩܠܢ، ܡܘܕܝ ܫܩܠܚ مثلا x ܡܪܒܥܬܐ ܫܩܠܢ، ܦܝܫܐ ܠܢ ܐܚܢܝ ܐܟܐ ܓܡܪܢܘܬܐ ܕx ܡܪܒܥܬܐ dx، ܦܝܫܐ ܠܢ x ܡܩܦܙܬܐ ܥܠ ܬܠܬܐ ܝܬܪ C2. ܨܦܝܝ. ܐܝܐ fx، ܐܝܐ gx. ܐܕܝܐ ܫܩܠܚ ܓܡܪܢܘܬܐ ܕfx، gx، dx. ܦܝܫܐ ܠܢ ܓܡܪܢܘܬܐ fx ܐܡܪܢ x ܘgx ܝܠܗ x ܡܪܒܥܬܐ dx. ܘܦܝܫܐ ܠܢ ܓܡܪܢܘܬܐ ܕx ܡܩܦܙܬܐ، x ܡܩܦܙܬܐ dx. ܘܦܝܫܐ ܠܢ x ܡܩܦܙܬܐ ܓܡܪܢܘܬܐ dx ܣܬ ܐܪܒܥܐ ܥܠ ܐܪܒܥܐ ܝܬܪ C. ܫܒܩܢ ܕܝܗ ܐܟܐ، ܚܕ ܡܢܗܪܬܐ ܐܚܪܝܐ C ܥܕܢܐ ܕܟܬܒܢ ܓܘܒ ܕܝܢ، ܥܕܢܐ ܟܬܒܚ C. ܩܕܡ ܥܕܢܐ ܓܘܒ ܫܒܩ ܠܗ ܟܬܝܒܐ ܠܝ ܡܢܕܪܫ ܦܫܡ ܠܝ ܒܫܝܦܢ ܒܨܦܝܝ. ܐܕܝܐ ܓܡܪܢܘܬܐ ܕfx dx ܒܬ ܓܡܪܢܘܬܐ gx dx، ܐܝ ܡܘܕܝ ܦܠܛܐ؟ ܐܟܐ ܦܝܫܐ ܠܢ ܓܡܪܢܘܬܐ ܕfx dx، ܝܥܢܝ ܓܡܪܢܘܬܐ ܕx dx، ܒܬ ܓܡܪܢܘܬܐ ܕx ܡܪܒܥܬܐ dx. ܘܦܝܫܐ ܠܢ ܓܡܪܢܘܬܐ ܕx، ܕܐܟܝ ܕܐܡܪܢ ܬܡܐ ܐܟܐ ܝܠܗ x ܡܪܒܥܬܐ ܥܠ ܬܪܝ، ܒܬ ܓܡܪܢܘܬܐ ܕx ܡܪܒܥܬܐ ܝܠܗ x ܡܩܦܙܬܐ ܥܠ ܬܠܬܐ ܝܬܪ C. ܘܐܟܐ ܦܝܫܐ ܠܢ ܥܕܢܐ ܕܥܘܦܦܐ ܡܓܡܥܚ ܠܗ ܐܣ̈ܐ، x ܐܣܐ ܕܚܡܫܐ، ܘܬܪܝ ܒܬܠܬܐ ܝܠܗ ܐܫܬܐ ܝܬܪ C. ܒܚܙܝܐ ܝܘܚ fx، ܓܡܪܢܘܬܐ ܕfx gx ܦܠܛ ܠܗ، ܓܘ ܕܐܘܐ ܫܘܐܠܐ ܕܝܢ ܦܠܛ ܠܗ x ܣܬ ܐܪܒܥܐ ܥܠ ܐܪܒܥܐ ܝܬܪ C، ܘܓܡܪܢܘܬܐ ܕfx ܒܬ gx ܦܠܛ ܠܗ x ܣܬ ܚܡܫܐ ܝܬܪ C ܥܠ ܐܫܬܐ ܝܬܪ C. ܐܢܐ ܬܪܬܝ ܠܐ ܝܠܗ ܫܘܝܐ، ܓܡܪܢܘܬܐ ܕܐܘܐ ܠܐ ܫܘܝܐ، ܓܡܪܢܘܬܐ ܕܐ ܡܢ ܗܕܟ ܐܡܪܢ ܐܚܢܝ ܐܘܐ ܠܝܬܠܢ ܩܢܘܢ ܗܕܟܐ ܢܗܝܐ ܘܠܐ ܗܕܟܐ ܬܚܘܝܠ ܠܩܢܘܢ، ܠܝܬܠܢ ܡܢ ܗܕܟ ܝܠܗ ܦܬܚܡܐ ܦܘܕܐ. ܐܕܝܐ ܦܪܩ ܠܢ ܡܢ ܕܐܘܐ ܡܠܘܐܐ ܣܗܡܐ ܩܕܡܝܐ ܡܢ ܦܣܘܩܐ ܚܡܝܫܝܐ. ܒܚܝܠܐ ܕܡܪܝܐ ܐܘ ܕܪܣܬܐ ܡܬܡܡܚ ܒܫܩܠܚ ܣܗܡܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܡܪܝܐ ܥܡܘܟܘܢ.